ການປະກາດຕົວແປ int position ເກັບຕຳແໜ່ງງານ, year experience ເກັບຈຳນວນປີທີ່ມີປະສົບການ, project completed ເກັບຈຳນວນໂຄງການທີ່ທຳສຳເລັດໃນປີນີ້, base salary ເງິນເດືອນພື້ນຖານ, experience bonus ໂບນັດຈາກປະສົບການ, special bonus ໂບນັດພິເສດຈາກການທຳໂປຣເຈັກເກີນຫ້າໂຄງການ, net salary ເງິນເດືອນສຸດ ລວມໂບນັດທັງໝົດ. ໃຊ້ printf ສະແດງຂໍ້ຄວາມຖາມຂໍ້ມູນຜູ້ໃຊ້, ໃຊ້ scanf ຮັບຄ່າຈາກຜູ້ໃຊ້ ແລະ ເກັບລົງຕົວແປທີ່ປະກາດໄວ້. if ຖ້າຕຳແໜ່ງເປັນໜຶ່ງ ເງິນເດືອນພື້ນຖານ 20,000 ບາດ, ຖ້າຕຳແໜ່ງເປັນສອງ ເງິນເດືອນພື້ນຖານ 35,000 ບາດ, ຖ້າຕຳແໜ່ງເປັນສາມ ເງິນເດືອນພື້ນຖານ 50,000 ບາດ. ຖ້າໃສ່ຕົວເລກຕຳແໜ່ງໄມ່ຖືກຕ້ອງ, ສະແດງຂໍ້ຄວາມ ແລະ ຈົບໂປຣແກຣມດ້ວຍ return 1. ຄຳນວນໂບນັດຕາມປະສົບການ if ນ້ອຍກວ່າ 1 ປີ ໄມ່ມີໂບນັດ, 1 ປີເຖິງ 3 ປີ ໂບນັດ 10% ຂອງເງິນເດືອນພື້ນຖານ, 4 ປີເຖິງ 5 ປີ ໂບນັດ 15%, 5 ປີ ໂບນັດ 20%. ຖ້າທຳໂຄງການເກີນຫ້າໂຄງການ ໄດ້ໂບນັດພິເສດ 5% ຂອງເງິນເດືອນພື້ນຖານ, ຖ້າໄມ່ເກີນຫ້າ ໂບນັດພິເສດເທົ່າກັບສູນ. net salary ເທົ່າກັບ base salary ນຳເງິນເດືອນພື້ນຖານບວກໂບນັດຈາກປະສົບການບວກໂບນັດພິເສດມາລວມກັນ. ໃຊ້ printf ສະແດງເງິນເດືອນ ແລະ ແຕ່ລະສ່ວນ ແລະ ເງິນເດືອນສຸດ. %.0f ສະແດງຕົວເລກທົດສະນິຍົມສູນຕຳແໜ່ງ ປັດເປັນຈຳນວນເຕັມ. return 0 ຈົບໂປຣແກຣມ.